lama kan mam, apa tu lah? Polong mana pun, naiknya ni mak aku nak beli tu lo. Kalau ada mari, baru ni naik ni le, baru ni mampir ni le, baru ni naik ni le. Apa apa kan aku tinggal lah, dah ye. Kata si soi, nasi, sor tabui soi, nabui. Hahaha, bibi. Lo le, ha? Mana? Saya ini beli tu kaya, mana mana ulah, ha? Oliva. ตอนนั้นไม่ตอนนั้นเนี่ยล่ะที่แกไม่ได้เอาตัวไปแม่เนี่ยไหนไม่อยู่ที่นี่ไปแม่เลยไปแม่เลยตายฮารุอ่ะบุกินเนี่ยสนานเลยล่ะพ่อมาไปบุกินเนี่ยสนานเลยอ่าที่นี่ไปได้ลูกสาวมาว่าตายที่นี่ดีนี่ไปเลยที่นี่ไปเอาข้ามแม่เมื่อสุดตู้มาเจ็ดเลยง่ายสิพ่อลงมาตัวเองข้ามแม่เนี่ยมาเจ็ดเลยง่ายสิเลยตายอ่ะหูมาว่าไม่รู้ตีเลยเขาเลยเล่ไปดูตัวละมึงเนาะตู้มาพ่อลงมาตัวเองแกมีส่วนเองที่นั่นเป็นเช่นนี้
လိုက်မကြည့်လိုက်ကြည့်အောင်ကြည့်လိုက်ဒီကွာကြည့်လိုက်ကွာကြည့်လိုက်မယ်ကွာကြည့်လိုက်တော့မယ်ကွာပြောင်းရီမန်ယူရဲ့အက်စတွန်ဗီလာရဲ့ဒီကကန်မှာဟာပဲအဲ့ဆိုရင်တော့လမ်းမှန်ကန်းမယ်စိုက်ကားခိပဲပေါ့တာကြီးရတယ်ဟိုလောက်တဲ့ဟာမင်းတော့အဲ့ဒါပဲမင်းတော့အဲ့လိုပုံစံနဲ့ခံမှန်းလို့မရဘူးတာကြီးတို့ရဲ့မကြည့်ငါပြောပြမယ်ဟဲ့ဘလုံးဝဲတစ်ခုခံမှန်းပြီဆိုရင်အသင်းဆွဲထားလို့မရဘူး။တဘောပါလား။ဟုတ်ကဲ့မင်းတို့ကမန်ယူကအသင်းကြီးမဟုတ်လို့မင်းတို့ကအသင်းဆွဲထားတာ။အဲ့တော့မဟုတ်ဘူးတာကြီးရဲ့။အဲ့တော့မကြည့်။လက်ရှိအက်စတိုဗီလာနိပြ။ဥနန်းအမ်ရီ။အက်စတိုဗီလာကန်ခဲ့တဲ့ငါးဘောကြည့်လိုက်။တိုင်းတင်းလိုက်တိုင်းတင်းလိုက်။ဟုတ်တယ်ဟုတ်တယ်ဟုတ်တယ်ဒီမှာ။ဘွားဒီမှာအကုန်ပွဲတိုင်းကိုကန်ပြည့်အောင်ကန်လာတာ။ပွဲတိုင်းကိုကန်ပြည့်အောင်ကန်လာတာ။လေးပေးလို့လေးကန်လာတာ။ဟုတ်တယ်ဒီမှာကြည့်။မင်းဘောလုံးဝသားနေရမင်းလည်းတိနေတာပဲလေ။ဘာလို့သိချာကြည့်ရမှာလဲ။ပြေးကြတယ်။အက်စတိုဗီလာပဲဟောမင်းက။ပြေးကြတယ်ချားလိုက်တော့လမ်းမှန်ကမ်းမှန်ပဲဟုတ်သလားဘောလုံးဝတဲ့ဘောနှိုင်းနေတယ်မှာငါကုနာပြောသလိုစကားသမားတွေဘ누구တွေနားနေလဲဘ누구တွေမဖြစ်နေလဲအေးဘ누구တွေနားနေလဲအဖက်ဖက်ကငါတို့ကတင်းရတာတားကြီးငါလိုသွားတယ်အင်းစိုက်နေထားလို့မရဘူးတကယ်လိုသွားပြီတကယ်လိုသွားပြီကဲအဲ့လိုလမ်းမှန်ကမ်းမှန်မင်းပြောပါလေဒီနေ့မန်ယူမဟုတ်ပါလေအဲ့တူပြီးတိုင်းညကောင်းပြီပေါ့ဒါပဲလေနားပဲဒီအဖေတောင်းရတာရရစီပြီအက်စတိုဗီလာကွာအေးစိတ်ခံမင်းသားမအက်စတိုဗီလာတော့ရောညပြတာလေကြတယ်အက်စတိုဗီလာ The next day ဒီကောင်ကကျန်မှလာပါလားပါတယ်ပါတယ်ဟမ်ပါတယ်ပြပြအပြပြကိုစောင့်နေကြတာလားပြပြကိုစောင့်နေတာနည်းနည်းလေးကွာကြီးဟာဟုတ်တယ်လေတာယူရဲ့အဲ့လိုဘောလုံးဝဲမှန်းရတာမဟုတ်ဘူးဘောလုံးဝဲဆိုတာမင်းတပတ်လေးသိလို့မရဟဲ့တော့ကိမဘယ်ကောင်မလဲဘောလုံးဝဲမှာမှတ်တာအပိုင်ဝဲဆိုတာမရှိဘူးအပိုင်ဝဲဆိုတာဘောလုံးဝဲမှာမရှိဘူးအားလုံးကအနည်းဆုံးကုန်ပဲမှန်းကြတာအပိုင်ဝဲပေးဆိုအမေကိုလိန်ဖို့ပဲအေးငါလည်းမှန်းတာပဲလေကွာမင်းသားမန်ယူကန်ကားလို့နိုင်တာဟုတ်လားမဟုတ်လားပြောအော်ဟုတ်တာဟောကွာမင်းကလည်းနည်းနည်းလေးလေကွာတီးတီးလေးအဲမပရဝအတိုင်းသူးစီငါပြောတဲ့အတိုင်းပဲအက်စတိုမီလာသူးစီကန်ကားလို့မန်ယူသုံးလုံးလိုက်ဖြစ်ဘလို့ဂိုးမမငါတော့မသိဘူးအေးဘောလုံးဆိုတာလုတ်ပွဲဘိုဂီဘက်ကလည်းကြည့်ရတယ်မင်းတို့ဖြစ်တဲ့အသင်းစွဲတွေပဲကြည့်လို့မရငါတို့ကဘိုဂီဘက်ကနေပြီးကြည့်တာဟာကဲလို့အဲတာထားတယ်မှာကွာဟဲ့ဒီနေ့ညပါလေလို့ဒီနေ့ပွဲအိမ်မာလေးကကြည်လာခဲ့ဗလန်စီယာနဲ့ဗီလာရီရဲ့အပိုင်ပဲဗီလာရီရဲ့ပဲရောင်းရေဗီလာရီရဲ့ရောင်းနော်ဗလန်စီယာအိမ်ခွင်းနော်ဗလန်စီယာအသင်းကြီးလက်ရှိမှာအသင်းကြီးဗီလာရီရဲ့အသင်းကြီးဖန်ရဆိုပေမဲ့ဗလန်စီယာလုံးဝအသင်းကောင်းလက်ရှိမှာတော်ပေါင်းငင်းကြီးတော်ပါတော့ဟဲ့ဒီနေ့ညငေါ့စကားအမိကြုံစမ်းပါကွာဗီလာရီရဲ့ရောင်းရေဟဲ့ဘာလို့ဗိုဂီနီယာကနေပြောနေရနော်ဟဲ့ငင်းရလေလေဒါကြီးငါပြောစမ်းအောင်နော်ငါတို့သူကြေးရလဲမကြည့်ဗလန်စီယာပေးတာဗလန်စီယာစောင်းရမ်းမိုက်တာနော်ငါတို့ဗလန်စီယာကိုကြိုက်တယ်ဒါကြီးဗလန်စီယာစောင်းရမ်းမိုက်မယ်လို့ထင်တယ်တိုက်ပြီးကြောက်နေပါငါတို့ပြောစကားမင်းဒီနေ့အမှန်ယူလိုက်စမ်းပါကွာဟဲ့ဗီလာရီရဲ့မင်းတို့ပြောမှာသတိရဝီဗီလာရီရဲ့လဲရှော့တ်လို့တော့မရဘူးကွာပြန်ကြည့်လိုက်လေမင်းတမိုင်းကိုပြန်လည်ကြည့်လိုက်လေတမိုင်းပြန်ကြည့်နော်ဟုတ်တယ်ဟုတ်တယ်ဒါပေမဲ့ဗီလာရီရဲ့အဝေးကွင်းဆိုတော့အဲ့ဗလန်စီယာမိုက်မယ်ထင်တယ်နော်ဗီလာရီလာရီရဲ့တိုင်းမိကြည့်လိုက်ငေါ့စကားမိကြည့်ခေါက်ဂျုံလိုက်ဂျုံခိုင်းလိုက်မင်းတို့ဗီလာရီရဲ့ဆိုလေဗီလာရီရဲ့ပေါ့ကွာဒီဟောငါမင်းတို့ပြောတာစောက်ကြည့်လာပေါ့ကွာမင်းတို့ပြောတာဟဲ့ငါတို့ဘိုကီနီးယားစဉ်းစားတာဆိုတော့ချက်ချက်ဒီနေ့ညကတော့ဗီလာရီရဲ့ဟုတ်ပြီအိမ်တစ်လုံးဆိုရင်နှစ်လုံးကားတစ်စီးဆိုရင်နှစ်စီးစောတပွေဆိုရင်နှစ်ပွေပြီးပြီအဲ့တော့ဒီညပီလာရီရမပီလာရီရအပီကြောင့်ပြီဗျာစားပါကြာနော်ကျွန်တော်လေတတော်တော့တတော်တော့ကျွန်တော်ပေးပါလားသမီးအရသာလေးပြန်ဖြစ်ဘူးဟာပြဆက်လိုက်လားကျွန်တော်ဘောလုံးဘွဲနဲ့နှစ်ပွဲပဲလောင်းတာအားဝတယ်လေရုပ်တော့မပေါက်သေးဘူးဟာဟာကိုလေး
ไม่รู้ลาได้เนาะไม่รู้ลาได้เนาะอูเนี่ยดีกว่าจะหมูล่ะเอ๊ะโอ๊ดเลยปังเอ๊ะอูเนี่ยไม่รู้ร้องซ้ำไปตัวเลยมีน้องจังโอ้โนมีน้องจังเนี่ยตาบ้าแล้วอูเลยมีน้องอาชาวแล้วเฮ้ยน้องน้องบ้าแล้วอูเลยบ้าได้เราติดเราไม่ติดหรอกอูไปอูเลยบ้ามีน้องไปเอสโนบีล่ะตัวนี้ก็ยังหาลงไม่เอาเลวว่ะพี่ตะเกเลวว่ะพี่แกอ้าวแล้วแม่งก็ไม่เปาะบาเลยนี่แม่งยูโมบาเลยแอสโตรบีลาเว้ยบ่แอสโตรบีลาแอสโตรบีลามาเปาะหม่านนี่บีแอสโตรบีลาดีกองนี้จี้อ่ะล่ะเนาะตะแกบอลล้มแว้วเตชาล้างนี่แหละเสียยี้เว้ยตีล่ะโอ้ฮะฮะแอสโตรบีลาฮะแอสโตรบีลางางาอึนแล้วไม่หู้วะอ๋อบาเว้ยพี่งาปะตันยามั้ยดิงาตูรู้ล้างในได้ล้างมั้ยหอบพี่ตีญาแอสตันบีลาบีลาเรียสโซบิลาเมงาโออไตไม่ได้ดิงาเราโยมีเลือดละจ้ะอะคูงาน้ําไม่ยอมวามีตีล่ะเราหมูเราบอลว่าเราเราก็หมดอ่ะไปโอ้ตะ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 ตุ๊กยาเราไล่อ่างช่องนี่ล่ะดอกยางงูเราละได้ตองเนี่ยตองเนี่ยจောက်จ้อเนี่ยมีรู้อ่ะช่องยองาเราบอกว่าเปลี่ยนวามีอ่ะไปน้ําไม่ยอมวามีอ่ะบ้าพิมพ์ยาวนี่แหละเนี่ยล่ะวะเราเราบ้าสุมันเราไม่ตีอูบ้าเราจောက်จ้อน่ะบ้าช้าหลุดอ่ะโอ้มีรู้อ่างช่องแล้วด้วยมีโรงงาโดกแค่โรงงาคุณทีโบว่ายอดล่ะงามากูนี่จิมุได้งาไปฉานี่กูอยากตึกบอกว่าตึกบอกอบ้ามาดอบ้าเอบอลงว่ามาอไปซูราไม่ซิอยู่บอลงว่าอไปซูได้ก่อนเนี่ยอาลอบ้าลุไปผิดตัวล่ะเดี๋ยวอบ้าเนี่ยมีโนเปียวมาเนาะอามาฉองเนี่ยอาลงว่ามาฉองเนี่ย